ས་ཉེ་ཞ་གུན་ལ་ཞུ་ན། ཏེ་ནེ་ངའེ་འི་ཡུ་ཊུབ་ཆེ་ནལ་བོ་ཧ་ལེ། ཏེ་ནེ་ཕི་ང་ལ་དྭགས་སི་སྤེ་ར་འོར་ཇེ་ཆ་རག་ཅི་ཟེར་ན་འི་རུ་ཁང་པ་ནང་ང་ཏང་མ་མང་པོའི་ཁེ་ཞག་ཏང་སྤེ་ར་ཏང་ཉན་ཅེས་མ་ནོག། ཏེ་ནེ་ཕྱི་རྒྱལ་ལི་འི་ཡུལ་ནང་ན་ཡང་ཅི་སོང་ང་རིག་ཅི་ཚིར་ཁྲིམས་སི་ལྡེ་མོ་རིག་ཡོད་ནང་ཏེ་སྐོར་ལ་ངའེ་ཞུ་ཅེས་ཨིན། ཏེ་ནེ། ཇུ་ལེ་ཚང་མ་ལ། ཏེ་ནེ་འི་བི་ཌི་ཡོ་ཏེ་ནེ་དམིགས་བསལ་ལི་ང་ཏི་ལ་དྭགས་སི་རང་སྐད་འི་སྐོར་ལ་ངའེ་ཚིག་གསུམ་ཞུ་སམ། ཀ་ཟུག་གི་དང་དེ་རིང་ལ་དྭགས་སི་ནང་ང་ཏེ་ནེ་རང་སྐད་འི་སྐོར་ལ་ཏེ་ནེ་སྒྲིག་རིམ་ཟེར་ནང་ཏེ་ནེ་ཟུག་པྲོ་གྲམ་རིགས་མ་མང་པོ་ཅོ་ནེ་པ་ཐོང་། ཏེ་ནེ་ཏེ་བོ་ཐོང་སེ་བདེན་པའི་ནང་ང་བདེ་མོ་ཚོར། ཡང་འི་ཡོང་ཆ་ཤེས་ནི་དུས་མིན་ཕི་ཡ་ང་ཏང་ལ་དྭགས་སི་སྤེ་ར་གུན་སྐྱོབ་ཉན་ཅེས་སི་ཏེ་ནེ་རེ་བ་ཙོགས་ཐོང་དུག་ཞུ། ཏེ་ནེ་ཏེ་འོན་ཕི་ཡ་མ་བཀྲ་ཤིས་བདེ་ལེགས་ཞུ་ཆ་རག། ཏེ་ནེ་ཀ་ཟུག་ང་གོ་མ་ལ་དྭགས་ལ་ཡོད་ཙ་ན་ཏེ་ནེ་ང་ཏི་རང་སྐད་དི་སྤེ་རའི་སྐོར་ལ་རང་སྐད་དི་སྐོར་ལ་ཏེ་ནེ་མ་མང་པོ་བསམ་པ་བཏང་མེད་ཏེ་ང་ལ། ཏེ་ནེ་ང་འི་རུ་ཡོངས་པ་ན་ཕར་ལ་ཏེ་ནེ་ཕྱི་རྒྱལ་ལ་དུག་ས་ན་ཕར་ལ་ཏེ་ནེ་ང་ཏི་རགས་སི་སྤེ་ར་གུན་རང་སྐད་གུན་ཏེ་ནེ་མ་ཙམ་ཞིག་ཁག་ཅན་ཨིན། ཏེ་བོ་སྐོར་ལ་མ་ཏེ་ནེ་ཅི་ཟེར་ཤོག་མ་བསམ་པ་བཏང་ངིན་འགྲོ་ཁན་ནང་ཏེ་ནེ་ཏེ་བོ་མ་ཁག་ཅན་ཨིན་ཁན་པོ་ཏེ་ནེ་ཧ་གོ། ཏེ་སྐོར་པ་སང་ཏེ་ནེ་ཀ་ཟུག་དག་ས་ང་འི་ཡུལ་བི་ནང་ང་ཏེ་ནེ་མ་རང་སྐད་དི་ཕི་ཡ་ཟམ་མ་ན་ཅི་ཟེར་ཤོག་ལེ་ཁོང་ས་རིན་བོར་དུག་ཧ་ལེ། ཏེ་ནེ་ཀ་ཟུག་ག་རིན་བོར་དུག་ཟེར་ན་ཏེ་ནེ་འི་རུ་ཡོང་ཁན་ནི་མི་སུ་ཞིག་ཡོང་ནང་ཏེ་ནེ་ཁོང་སྤེ་ར་ཤེས་མེད་པ་ཏེ་ནེ་ཅི་ང་ཏང་སིལ་ཁན་དྲག་པོ་ཞིག་ང་ཏང་ན་ཅི་ཌིག་རི་དྲག་པོ་ཞིག་ཡོད་ནང་ཏེ་ནེ་འི་རུ་ཡོང་ཉན་ན་མེད་ཁ་ལེ། དང་མེད་སང་སྔོན་ལ་ཏེ་ནེ་ཁོང་ཡུལ་ལ་ལས་ཀ་ཅོ་ཡོང་ན་ཡ་ཁོང་ཡུལ་ལ་དུག་པོ་ན་ཏེ་ནེ་ཁོང་སྤེ་ར་ཤེས་ས་ཐ་མེད། ཏེ་བོ་དང་པོ་ཏི་རུ་ཁ་ལེ། ཏེ་ནེ་ཏེ་ཤེས་ན་ཏེ་ནེ་ཡང་བ་ཀི་ང་ཏང་ཅི་ང་ཏི་ན་ཁྱུ་དོ་ཏེ་ཡང་ཅི་ང་ཏང་ཌིག་རི་ཞུ་མ་ན་ང་ཏང་ལག་ཁྱེར་ཀ་ཟུག་རིག་ནམ་སེ་ཏེ་ཀ་སྤེ་ར་ཏང་ནོག་པ་ལེ། སྐྱོད་པ་སང་ཏེ་ནེ་ངའེ་སམ་ང་ཏི་ལ་དྭགས་པོ་ཁྱེར་ན་རྒྱ་གར་ནང་ང་ཡང་མ་ཡུལ་བདེ་མོ་ཞིག་སོ་སོ་ཞིག་ང་ཏང་ངི་སྐད་སོ་སོ་ང་ཏང་ངི་ཏེ་ནེ་ཅི་ཟེར་ཤེས་ལམ་ལུགས་སྲོལ་ཏེ་ནེ་ཟ་ཅེས་འཐུང་ཅེས་སི་ཏེ་ཚང་མ་མ་སོ་སོ་ནང་ཡང་སོ་སོ་ཡང་ཞི་བ་ཅན་ནི་ཡུལ་ཞིག་ཨིན་པ་སང་ཏེ་ནེ་མ་ཅི་ཟེར་ཤེས་ང་ཏང་མ་ཁོ་རང་ནེ་ཅར་རི་རང་བཞིན་ནི་མ་རང་ང་ཏི་མཐའ་འཁོར་པོ་ཁོ་རང་མ་སོ་སོ་རྒྱ་གར་ནང་སོང་པ་སང་། ཏེ་ནེ་ཏེ་བོ་ཤོད་པ་སང་ང་ཏི་ལ་དྭགས་སྔོན་ནི་སྤེ་ར་ཨིན་འགྲོ། རང་སྐད་པོ་ངའེ་སམ་མ་རག་ལེ་ཚང་མའེ་སང་སྔོན་ལ་ང་ཏང་རང་སྐད་པོ་སྐྱོབ་བོར་ཉན་གོས་ས་ལེ། ཏེ་བོར་ཉན་ན་ཏེ་ནེ་ང་ཏི་ཡང་ཤེས་རིག་ཚང་མ་ཁོ་ཡོང་ཆ་ནོག་ཉམ་པོ་ཉམ་པོ། ཏེ་བོ་ཤོད་པ་སང་ཏེ་ནེ་ང་ཏི་ལ་དྭགས་པོ་བདེན་པའི་ནང་མ་ཞི་བ་ཅན་ནི་ཡུལ་ཞིག་ཨིན་ཁན་པོ། ཏེ་ནེ་འཇིག་རྟེན་གང་པོའི་ནང་ཡང་འི་རུ་དུག་ཁན་ནི་མ་ཡང་ཨིན་ན་རུ་ཕྱི་རྒྱལ་པའི་མི་གུན་ལ་དྭགས་ལ་སླེབ་ཁན་ནི་མི་གུན་ནི་ཟེར་དུག་ཁ་ལེ་ལ་དྭགས་མ་ཞི་བ་ནང་མ་བདེ་མོ་དུག་ཡུལ་མ་ཞི་བ་ཅན་རག་ཡུལ་མ་བདེ་མོ་དུག་ཞུ་ཏེ་ཞུ་རུག་པ་ཧ་ལེ། ཏེ་བོ་ང་ཏང་ཚང་མའེ་ཏེ་རང་བོར་ཉན་ན་ཏེ་ནེ་སུ་ཚང་མའེ་ཕི་ཡང་རང་ངི་ཕི་ཡང་གཞན་མའེ་ཕི་ཡང་ཏེ་ནེ་རང་གཞན་ཚང་མའེ་ཕི་ཡང་མ་བདེ་མོ་ཆ་ཅེས་ནོག་སམ་མ་རག་ཧ་ལེ། ཏེ་སྐྱོད་པ་སང་ཏེ་ནེ་ངའེ་ང་རང་ངི་ངོམ་ནང་བཞིན་ཞུ་ན་ཏེ་ནེ་འི་སྤེ་ར་བོ་ཙམ་ཞིག་ང་ཏང་སྐོལ་ལ་ཧ་ལེ་ང་ཏང་ཀི་ཏབ་ཅིག་ཨིན་འགྲོ་ཡ་ཅི་ཐོང་ཞིག་ཀེ་སེཊ་ཅིག་ནང་ང་ཏང་ཟུག་བོར་མ་ཏང་ང་ལེ། ཧ་ལ་ཙམ་ཞིག་ཉན་ཁན་པོ་ཏེ་ནེ་ང་ཏང་རང་སྐད་པོ་ཟུག་ག་བཀོལ་ན་ཏེ་ནེ་ཏེ་མ་སྐྱོབ་ཐུབ་ཅེས་ནོག་ཧ་ལ། ཀ་ཟུག་ང་ཏང་ཨི་གཞན་དང་ང་ཏང་སྤེ་ར་ཁ་ཅིག་ང་ཏང་སྤེ་ར་ཁ་ཅིག་ཟེར་ཉན་ན་མ་ནོག་ཧ་ལ། ང་ཏི་ལ་དྭགས་སི་ན་ཏེ་ནེ་ཏེ་བོ་ཁོ་ཅང་ཅོ་ཐབས་མེད་ཁན་སོང་། ཏེ་ནེ་ཙམ་ཞིག་ཉན་ཁན་པོ་ཏེ་ནེ་ང་ཏི་ལ་དྭགས་སི་ངོས་ནེ་ནང་བཀོལ་ཏེ་ཚང་མས་ལ་དྭགས་སི་སྤེ་ར་བོ་ཏེ་ནེ་ཞུ་ཐུབ་ན་ཟེར་ཐུབ་ན་ཏེ་ནེ་མ་བདེ་མོ་ནོག་བསམ་ལགས་ཞུ། ཏེ་ནེ་ངའི་རེ་བ་ཅན་ཡོང་ཆ་ཤེས་ནི་ཏུས་སི་ཏེ་ནེ་ང་ཏང་ཨི་ཁྱོག་ཐོང་ན་ཆུང་ཀུན་ཏེ་ནེ་ཕྲུ་གུ་ཀུན་སློབ་གྲྭ་ངོས་ནེ་ན་ཏེ་ནེ་སློབ་གྲྭའི་དགེ་རྒན་ངོས་ནེ་འདུག་ཡ་ང་ཏང་ཨི་ཏེ་ནེ་གཞུང་ངི་ང་ཏང་ཨི་དཔོན་པོ་ཀུན་ཧ་ལེ་ང་ཏང་ཨི་སྲིད་དི་དཔོན་པོ་ཀུན་ཏེ་ནེ་ང་ཏང་ཨི་གཞུང་སྒེར་ཚང་མས་དཔོན་པོ་ཚང་མས་ཏེ་ནེ་ལ་དྭགས་སི་སྤེ་ར་ལ་དྭགས་སི་ལམ་ལུགས་སྲོལ་ལི་སྐོར་ལ་ཏེ་ནེ་བསམ་པ་བཏང་ཡང་ཏེ་བོ་སྐྱོབ་ཅེས་སི་ཁེ་ང་ཏང་ལས་འགུལ་ཏྲང་མང་པོ་ཅོན་ཙམ་སྟེ་རེ་བ་ནང་སོ་སྨོན་ལམ་ཡིན་རྒྱུ། ཏེ་ནེ་ཏེ་ན་མཉམ་པོ་ང་ཏང་སུ་ཚང་མ་ཡིན་ནང་ཏེ་ནེ་རང་སྐད་པོ་སྐྱོབ་བོར་དགོས་ཤེས་པོ་ཏེ་མ་ཁག་ཅན་ཡིན་ནོག་བསམ་རག་ཞུ། ཏེ་ནེ་ངས་ཏེ་ནེ་ཕི་ལོག་ཡུལ་ལ་དུག་སྟེ་ཏེ་ནེ་ཨི་ང་ཏང་ལ་དྭགས་སི་ང་རང་ཡིན་མང་ཏེ་ནེ་དག་ས་ཉེ་ཞ་ཀུན་ལ་ཞུ་ན་ཏེ་ནེ་ངའི་ཨི་ཡུ་ཊུབ་ཆེ་ནལ་བོ་ཧ་ལེ་ཏེ་ནེ་ཕི་ང་ལ་དྭགས་སི་སྤེ་ར་བོ་བརྗེད་ཆ་རག་ཅི་ཟེར་ན་ཨི་རུ་ཁང་པ་ནང་ང་ཏང་མ་མང་པོ་ཁེ་ཞག་ཏང་སྤེ་ར་ཏང་ཉན་ཅེས་མ་ནོག། ཏེ་ནེ་པར་པར་ལ་མི་ནེ་སྤེ་ར་མ་ཏང་སྤེ་སང་ཏེ་ནེ་སྤེ་ར་བོ་བརྗེད་ཆ་ཆ་སི་འཇིགས་པ་ཆ་རག་སམ་སྟེ་ཏེ་ནེ་ཨི་ཡུ་ཊུབ་ཆེ་ནལ་བོ་ངས་ཏེ་ནེ་ཕི་ཏེ་སེ་ན། ཏེ་ནེ་ང་ཏང་ཨི་ལ་དྭགས་སི་སྤེ་རའི་ནང་ང་ཏེ་ནེ་ཨི་ཕྱི་རྒྱལ་ངོས་ནེ་ཡུལ་ལི་ནང་ང་ཡ་ཨི་ཇ་པན་ནི་ཡུལ་ལི་ནང་ང་ཏེ་ནེ་ཡང་ཅི་ཅི་རིག་ཆ་རུག་ཅི་ཅི་རིག་ཁོང་ངི་སོ་སོ་དུག་ཡང་ཅི་ཅི་རིག་ང་ཏང་ཀུན་ལ་ལྷོབས་ཤིག་ཉན་ཅེས་དུག། ཏེ་སྐོར་ལ་ཞུ་ཅེས་སི་ཕི་ཡ་ཏེ་བོ་ང་ཏི་ལ་དྭགས་སི་སྤེ་རའི་ནང་ང་ཞུ་ཅེས་སི་ཕི་ཡ་ཏེ་ནེ་ངའི་ཡུ་ཊུབ་ཆེ་ནལ་བོ་ཕེ་སེན། ཏེ་ནེ་ཡོང་ཆ་ཤེས་ནི་ཏུས་སི་ནང་ཏེ་ནེ་ངའི་ཕྱི་རྒྱལ་ལི་ཨི་ཡུལ་ངོས་ནེ་ན་ཡང་ཅི་སོང་ང་རིག་ཅི་ཚིར་ཁྲིམས་སི་ལྡེ་མོ་རིག་ཡོད་ནང་ཏེ་སྐོར་ལ་ངས་ཞུ་ཅེས་ཡིན། ཏེ་ནེ་ངས་ཚང་མ་ཞུ་བ་ཡིན། ཏེ་ནེ་ངའི་ཡུ་ཊུབ་ཆེ་ནལ་ནང་མཉམ་པོ་ངས་ཚང་མ་བཞུགས་གཟིགས་ས་མཛད་ཞུས་ཏེ་ཞུ་ཅེན། ཐུགས་རྗེ་ཆེ། ཇུ་ལེ།